ອົາຫຍັງ? ຕອນເມືອ ຊິເອົາຫຍັງ? ຕອນເມືອນະ ຊິເອົາຫຍັງເດ້ ຂໍຫຍັງເດ້? ວ່າເຫຼືອ 20 ບາດ ຂໍໄປຊື້ຕະຫຼາດເຮືອນຍາຍກອງເນາະ. ຂໍເງິນ ຂໍເທົ່າໃດ? 20 ບາດເລີຍ ບໍ່ໄດ້ຈະຂໍຫຼາຍ. ເອົາຊະ ຊິໄປຊື້ຫຍັງ? ຂໍຫຼາຍ ຊິໄປຊື້ຫຍັງ? ປາແດກ ແປ້ງນົວ. ໂອ້ຍ ແປ້ງນົວກະອັນ ບໍ່ໄດ້ພໍໄດ້ 20 ບາດ ໄດ້ຖົງນ້ອຍໆ. ອັນ ເກີບມັນຢາກໃຫຍ່ໄປປ່ຽນໄດ້ໃດ໋ນີ້ນະ ຄັນວ່າມັນໃຫຍ່ນະ. ຢ່າມັນຍັງວ່າ ບໍ່ປ່ຽນກໍຢ່າ ຄືມັນໃຫຍ່ ມັນເລີດຕີນມັນດີແລ້ວ. ໃຄກວ່າຕີນນ້ອຍນະ ມັນເຈັບ. ບໍ່ໄດ້ໃສ່ເກີບ ເປັນໃຫຍ່ເດ ຍັງບໍ່ໃສ່ເກີບຢູ່. ຍິ້ມຫຍັງ? ສະບາຍດີປ້າລຸງແດ່ຕິ. ສະບາຍດີປ້າລຸງ. ຢາກຫຍັງ ລະຫວ່າງເຂົ້າກັບໄອຕິມ ຢາກຫຍັງ? ຢາກຫຍັງກ່ອນ ລະຫວ່າງໄອຕິມກັບເຂົ້າ ກັບເຂົ້າປຸ້ນ ຊິກິນຫຍັງກ່ອນ? ໄອຕິມ ກິນບໍ່ເບິດລະ ໃຫ້ກິນເບິດ ປ້າບີບຄໍອອກໄດ໋. ຫຼາຍຄົນກໍວ່າ ໂອ້ຍ ລະວັງຫຼານເປັນຫວັດເປັນໄອ. ໂອ້ຍ ທ່ານ ເດັກນ້ອຍເຂົາມີອັນພູມຕ້ານທານສູງ ພີ່ນ້ອງບ້ານນອກ ເຂົາຜ່ານມາເບິດ ບໍ່ເປັນດອກຊ່ຳນີ້. ກຸມບີບຫົວຢູ່ ມັນບໍ່ໃຫ້ຮຸກດຽວນີ້ນະ. ເອົາ ຕັກໃຫ້ມັນ. ໂອ້ຍ ບໍ່ໄດ້ຊັດ ຕັກໃຫ້ ມາ ຢາກໄດ້ເກີບແມ່ ຂໍແມ່ໃຫຍ່ນັ້ນ ຂໍເງິນໄປຊື້ເກີບ ຂໍເງິນແມ່ໃຫຍ່ນະໄປຊື້ເກີບ ແມ່ໃຫຍ່ ເຮົາບໍ່ມີເກີບ ໄປຊິ ແມ່ໃຫຍ່ຊິໃຫ້ຢູ່ ລອງເວົ້າດູ ລອງເວົ້າ ລອງເວົ້າຊື່ໆ ລອງເວົ້າ ແມ່ໃຫຍ່ ເວົ້າຕາມ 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 ບໍ່ກ້າເວົ້າ ໂອ້ຍ ເອົາແຂ້ວອອກ. ໄອຕິມ ເອົາຂຶ້ນມາແລ້ວກໍແມ່ນແປ້ງ ຕັກ ຕັກກິນເອງ. ໃຫ້ເດ້ 100 ໜຶ່ງ ໄປຊື້ ໄປກິນເບິດລະບໍ່? ຄືບໍ່ໄປຊື້? ໂອ້ຍ ໄປຊື້ບັດເຕີມເງິນຢ່າງສີ ແຕ່ວ່າ ວ່າຊິຫຼິ້ນຍົວະນ້ອງໄປຊື້ ກໍໄປຊື້ອັນນ້ອງໄກ່ເມືອກິນ ມື້ນັ້ນແລ້ວແລງ ເງິນມັນກໍອັນນັ້ນ ແລ້ວວ່າ ອີສີ ມຶງຊື້ເດີ ບາດກູຊື້ແລ້ວ ມັນວ່າ ອະໄລບໍ່ຊື້ ເກີບຊ່ຳໃດ ຈະໄດ້ຊ່ຳນີ້ກໍໄດ້ບໍ່? ເກີບ ເພິ່ນຢາກໄດ້ເກີບແຕະ ແມ່ໂພທີເພິ່ນກໍຢາກໄດ້ເກີບ ບໍ່ໄດ້ມີເກີບໃສ່ພີ່ນ້ອງ ບໍ່ໄດ້ມີເກີບ ທັງແມ່ທັງລູກ. ເກີບ ອັນເຈ້ສະແດກເອົາມານະ ເກີບຫ້ອງນ້ຳ ມາຖືຂຶ້ນໂຄກ ຫ້ວຍ ອັນນີ້ແລ້ວໄປກ່ອນ ມັນກໍມື່ນຫຼຸດ ມື່ນຫຼຸດ ມັນຕະຫຼຸດ ມັນຕະຫຼຸດ. ຂອງແນວວ່າເກີບຖືຢູ່ເມືອງ ເຈົ້າໄປຖືຂຶ້ນໂຄກ ໂອ້ຍ ເກີບສ້າງດາວສ້າງຫຍັງນະ ມັນຈັ່ງໝັ້ນ. ເອົາເກີບດາວທຽມ. ເກີບດາວທຽມນະ ມັນໝັ້ນ ມັນແຂງແຮງ ມັນຍືດ ຕິດຕັບ. ອັນນີ້ເກີບເຂົາຖື ເຂົາເຈົ້າຖືຢູ່ເມືອງ ເອົາມາໃຫ້ບ້ານນອກ ຜູ້ລົງອະ ເຮັດໃຫ້ແດ່ແມ່ ເຂົາບໍ່ເຄີຍເຮັດ ເຂົາບໍ່ເຄີຍນີ້ເນາະ ເຈົ້າກໍໄດ້ ກົ້ນມັນກໍລົງເລີຍ ຕັກໃສ່ ຕັກເອງ ເປື່ອຍຢູ່ນີ້ ຫວານໝ່ຳ ຖືກໃຈເພິ່ນແລ້ວ. ນີ້ນະກໍ ເອົາໄອຕິມມາຫຼໍ່ ກົ້ມລົງ ເອົານີ້ຄ້ຳລົງ ນີ້ມັນຢູ່ຈາກຕົວ ຊິເບິດຈະບໍ່? ໄວໆ ກິນບໍ່ໄວມັນເລະໃດ໋. ມຶງກໍຈະເບິດ ມຶງກໍຕ້ອງອັນ ກິນບໍ່ໄວມັນເລະໃດ໋. ພໍແລ້ວ. ພໍສວບລົງໄປ ມັນຊິຮອດສະໝອງກຶກ ມັນເຢັນຮອດສະໝອງ. ກິນເຂົ້າປຸ້ນ ຂີ້ໄຄເດີ ຂີ້ໄຄ ກິນແລ້ວໄປສາຂີ້ໄຄແມ່ ຂອງແມ່ແລ້ວບໍ່ເຮັດໃຫ້. ໂອ້ຍ ຈະເບິ່ງ ຍືດຄໍຂຶ້ນດູ ຍືດຄໍຂຶ້ນດູ ຍືດຄໍຂຶ້ນ. ຍືດຂຶ້ນນັ້ນນີ້ ຖາກ ຖາກໃຫ້ເຈ້ອຳມາລາຖາກລົງ. ດຽວປ້າຊິເອົາຂວັນຂີ້ໝູມາຖາກອອກ ຖາກອອກ. ໄດ້ກິນເຂົ້າແລ້ວຊິພາໄປຊື້ເກີບ ຊື້ແມ່ກະດາວທຽມ ລູກກະດາວເຈາະ. ຊິເອົາແບບໃດ? ເອົາໃສ່ໄດ້ບໍ່? ເກີບອັນນີ້ບໍ່? ລູກຂອງລຳ ຖືຂຶ້ນໂຄກແລ້ວມັນລຸມອອກແນ່ ອັນນີ້ມັນໜາ. ພໍອີໂພຊີນັ້ນຄູ່ໜຶ່ງນັ້ນ ໄປເຈາະ ໄປຫາເອົາເກີບຂາດນະມາເຈາະໃສ່ ເຈາະບໍ່ໃຫ້ມັນອັນນະ ເຈາະໃສ່ແລ້ວເອົາອັນເນັ້ນໃສ່ ວ້າຍ ມັນກະຖື ມັນກະບໍ່ມ່ວນແລ້ວເນາະ. ສະຫວັດດີສາວຈ່ອຍ ຄຸນແມ່ມາຫຍັງຄະ? ມາເອົາເຂົ້າປຸ້ນຄ່ະ ມາເອົາເຂົ້າປຸ້ນ. ຄືບໍ່ວ່າໄດ້ຂ່າວວ່າບ້ານລູກສາວນັ້ນມີຜູ້ຊາຍຫຼາຍ. ຄຸນແມ່ໄດ້ຍິນຂ່າວວ່າຜູ້ບ່າວມາຫຼາຍໆ ບ້ານລູກ ຫຼາຍ ເລືອກເອົາໂລດ ຄຸນແມ່ເລືອກເອົາໂລດ ເລືອກເອົາຄຸນແມ່ ເລືອກເອົາ ລ້ຽວຊ້າຍລ້ຽວຂວາກໍມີ. ບໍ່ກິນກໍຈັກເມືອ. ບໍ່ ຊິບໍ່ກິນລວມໝູ່ແຫຼະ. ສະຫຼຸບໂລກາດຳນາເດີ. ໄປແລ້ວນີ້. ໂອ້ຍ ມັນລະລາຍເບິດແລ້ວ. ບໍ່ໄດ້ເຮັດຫຍັງ. ກະມາແລ້ວ ກະຕາ ໄປຫາຕູ້ເຢັນໄວ້. ຂໍກະຜູ້ໃດ? ຊື້ກະຜູ້ໃດ? ຊື້ກະພໍກິນ ຕານີ້ໄດ້ຊື້ດອກນະ. ແຊບບໍ່? ຕາລະເປັນມັດ. ແຊບຢູ່. ຕາເທົ່າໃດແມ່ຊອນ? ກິນເບິດບໍ່ແມ່ນສອງຈັບພຸ້ນບໍ່? ຊື້ເນາະ ເຂົາຕົກໃຫ້. ເອົາໃຫ້ມັນຈັກຈັບ. ງາມໆ ໄດ້ກະນັ້ນເນາະ ແລ້ວກໍໄປແບບ ມີທັງໄກ່ ມີທັງທອດສົ້ນຕີນ ໂອ້ຍ ມີທັງທອດຊຸບເປີ. ສະບາຍດີບ່າວຈ່ອຍ ບ່າວລຸຍ. ແຊບບໍ່? ແຊບບໍ່ນ້ອງ? ແຊບ. ເອື້ອຍແຊບກວ່ານີ້ໃດ໋. ເອື້ອຍແຊບກວ່າເຂົ້າປຸ້ນໃດ໋. ຜູ້ບ່າວຊິບໍ່ອີ່ມເຂົ້າວ່າຊະ ຜູ້ບ່າວຊິບໍ່ອີ່ມເຂົ້າ. ດຽວລົງໄປນະ ກູອອກຄູ່ມື້ນະ ພາແຕ່ດຳບໍ່ໄດ້ເມືອຊ່ອງມຶງ. ນ້ຳຢາເຂົ້າປຸ້ນຈ້າ. ຍັງໝໍ້ບັກໃຫຍ່ຢູ່ຂ້າງບົນພຸ້ນນະ ຊີ້ນຕີນໄກ່. ຈະລຸນຕັກໃຫ້ພະຕິດຽວນີ້ພະເຕັມຢູ່. ກໍຕັກເອົາໄມ້ເຮີ້ຍເນາະ ຈັກໜ້ອຍ. ນີ້ ຕິດແຂ້ວເບິດ ແຫນກໍໄດ້. ເອົາຕູ້ບໍ່ເຊົາ ເຕົ້າເຮົາຊິກິນເຂົ້າກ່ອນ. ແມ່ລະວັງນ້ຳເຂົ້າປຸ້ນເຫ່ຍເດີ. ເອົາ ອັນຖົງເຫຍື່ອມັນເອົາແລ້ວ. ກິນບໍ່ເຂົ້ານີ້? ບໍ່ໄດ້ ກິນບໍ່ອີ່ມແລ້ວເທົ່າໃດ. ບໍ່ ມັນກິນເຂົ້າບໍ່ອີ່ມເດ້ມື້ນີ້ ມັນເປັນຫ່ວງເມຍມັນ ມັນເປັນລົມ. ບໍ່ ກິນໄມ້ອີກ. ເກີບ ແມ່ບໍ່ພາໃສ່ເກີບ. ໃຊ່ ພໍ່ແມ່ຢູ່ບໍ່ພາໃສ່ ແມ່ບໍ່ພາໃສ່. ໄປປີ້ງສາວເພິ່ນກໍໄດ້ ຍ່າງໄປບ້ານຂີ້ຫູດ ເພິ່ນມາຮອດບ້ານດົງ ໄປຫາຂີ້ໆ ແດດໆ ໜຶ່ງເດ້. ແຊບບໍ່ໝ່ຳ? ແຊບ. ໂອ້ຍ ລົດເຂົາກາຍທາງ ເຂົາບໍ່ໄດ້ເບິ່ງຫຍັງໄດ໋ແມ່ເຖົ້າ ເຂົາເບິ່ງຕີນຂ້ອຍ ເພິ່ນມາໂລກະມື້ນັ້ນເດ້. ກິນເຂົ້າປຸ້ນແລ້ວຄິດຮອດສາວໂພສີ ລາວມັກກິນເຂົ້າປຸ້ນເດ້ ບ່າວໝີພະຍາຍາມໂທຫາ ແຕ່ວ່າເພິ່ນໂທບໍ່ໄດ້ ຕິດຕໍ່ບໍ່ໄດ້. ລາວມັກເຂົ້າປຸ້ນ ກິນເບິດເປັນກິໂລພຸ້ນນະ ກິນໃສ່ກະລະມັງຄືກັນ. ອັນໂຕຄືເກົ່າແລ້ວ ບໍ່ມີລົດອອກມາ. ລົດໄປໃສ? ລົດຈັກນະ ຜົວໄປສູບແດ່ ຕອນໃດມັນຫ້ອຍ ເສຍງຜູ້ໂລກະຢູ່ ເບິ່ງໄກ່ ສຽງມັນລະເບີດ ອຶດແນວສູບ. ເບິ່ງເມື່ອກີ້ຍັງເຮັດກີ້ ຜົວມັນຂີ່ລົດຜ່ານໄປກີ້ນີ້ ຂີ່ລົດອັນນັ້ນ ຂີ່ລົດພໍ່ລະຫະ ໄປຈັບລົດອີຫ້າງໄປອີກ. ລົດອີຊີຕີນແຕກ. ມັນລະເບີດ ຊຸບນະ ກໍຊຸບໂພ ຊຸບໂພ ຊຸບ ຊຸບອີຫຼໍ. ເຈ້ງຜູ້ອະນະ ພໍຢາກຮ້ອງໄປໃສ່ ໄດ້ຍິງ ເຈີດກະໂຕກລົງໃສ່ໄກ່ບໍ່ ສຽງປັງໂລດ. ບັດແລ້ວບັດໄປຖາມເພິ່ນວ່າ ທີ່ລົດປະກັນມັນແຕກວ່າຊັ້ນ. ອ່ະ ສົດໆ ໝ່ຳ ກິນມັນອີ່ມ. ຂະໜົມຈີນ 15 ໂລ ບໍ່ໄດ້ເບິດພໍ 10 ໂລ. ມາ ເມືອສົ່ງໃຫ້ເອື້ອຍມຶງເດີ. ໂອ້ຍ ດີໄດ້ຈ້າ. ຖ້າບັກຈ້ອຍໃສ່ຜັກ ຢູ່ພາກບ້ານນາຫົວຄຳ ຜູ້ເຮືອນກໍຢູ່ ຂີ່ລົດໄປສົ່ງຫັ້ນ ບ້ານນາຄຳ ເປັນລູກຄຳ ເຮືອນຢູ່ນີ້ ຄັນຍ່າງມັນກໍໄກນີ້ ຕ້ອງກິນດອກ ມື້ແລງ. ມື້ແລງແມ່ນເມືອບໍ່ແຫຼະ ຖ້າກິນມື້ແລງ ຊິໃຫ້ມັນຍ່າງ ເຮືອນພາລົບ. ແຕ່ວ່າມັນກໍບໍ່ໄດ້ເຜັດປານນັ້ນເດ້ ບໍ່ໄດ້ເຜັດເນາະ ທຳມະດາ. ຜູ້ໃດມັກເຜັດກະພິກ ຄຸຍກະປິ. ກັບຂ້າວກໍມີນະຈ້າ ວັນນີ້ ຕຳບັກຫຸ່ງ ທອດນ່ອງໄກ່ ແລ້ວກໍກ້ອຍໄຂ່ມົດແດງ. ຕາຍ ຕຳຫຸ່ງນະ ໝົກໃສ່ຖົງຢາງຄືໃນແຫ້ງເດີ ຄັນບໍ່ມີຜູ້ກິນນະ. ກັນແຫ້ງເບິດ. ມັນຫຸບກັບເຂົ້າປຸ້ນ. ຢ່າບອກນະ ບໍ່ເບິດ ບາດນີ້ຍືດ ຍືດ ໄດ້ລະບາດ ຄັນບໍ່ເບິດ ກູຈັບກອກກວ່າ. ໂອ້ຍ ມັນເບິດ. ເອົາ ຕອນມັນຫິວໃຫ້ເນາະ ບາດນີ້ມັນສວດຈານບັກໃຫຍ່. ຕາຍແນ່ ຂໍໂທດ. ເບິດບໍ່? ພະຍາຍາມ ສູ້ໆ. ຜູ້ໃດໄປກົ້ມບໍ່ໄດ້ ມັນໄຫຼອອກ. ຢູ່ເພື່ອກິນ ສູ້ເວີຍ ຢູ່ເພື່ອກິນ. ໃຫ້ແມ່ມັນຊ່ວຍ. ແມ່ມັນເລີຍຂະຫຍັນໄປ. ກິນເດີ ຊິໄດ້ເດີ ເຂົາຊື້ເປັນເງິນເປັນທອງເດີ ຊິບອກໃຫ້ ຕາໝຳຈົກມົກ. ເພື່ອໄປເອົາກໍບໍ່ໄດ້ໃກ້ເອີຍ ໂດນໃຈມັນເດີ ເຂົ້າປຸ້ນກະຈ້ອງ. ຕອນຕັກມາໃໝ່ໆ ສົດໃສ່ ສົດໃສ່. ມັນຢາກແຮງ. ຕອນນີ້ນະ ກືນບໍ່ລົງ. ຮອດລົງ ຮອດລົງນີ້. ເອົາເຂົ້າປຸ້ນ ມັນຄາຮອດ ຮອດລົງນີ້. ກິນແລ້ວ ແລ້ວກໍຮ້ອນລົງຄືເປັດ. ເຮີ້ຍ ເຕີມອີກບໍ່ນ້ຳນະ? ມີນ້ຳ ມັນບໍ່ໄດ້ແຍະເດ້. ຕັກອີກ. ຕັກໃສ່ ລູກຊີ້ນນີ້ພີ່. ເອົາຕັກໃນຍາຍລຸນ. ເອົາມາເຮີ້ຍ. ເອົາເຮີ້ຍ ເອົາ ເອົາ ໃກ້ໆ ອີກ ໃກ້ ຫ້ອງຜູ້ຕັກກໍບໍ່ໄດ້ມີຮອດນ້ຳ ມັນລົ້ນຈານ. ເອີ ມັນຈານລະມັນອັນນະ. ມັນຫຼາຍເຮີ້ຍ. ອີ່ມແຕ່ເຫຍື່ອມັນແຫຼະ. ໃສ່ຫຼາຍໆ ອັນຜູ້ໃສ່ນີ້ກໍຢອດໃສ່. ເອົາແມ່ ຕີນຊີ້ນໃຫ້ມັນແຫ້ງ. ຕີນເດ້ ແຫ້ງນະ ຕີນໄກ່ນະ. ປີສາມຫົວບັກຫຼາຍ ເຂົາວ່າຫົວໃຫຍ່. ຄັນຮອດຄໍລະອ້າປາກ ເຈົ້າສາກກະເບືອຕ່ຳລົງ. ເອົາລົງມາພີ້. ແນ່ ກິນບໍ່ເບິດບາດນີ້. ກິນບໍ່ເບິດແລ້ວ ມັນຢາກມາກິນເຂົ້າໄດ້ບາດນີ້. ອັນນີ້ ກິນຈັກຢ່າງລະຂຶ້ນມານີ້? ຫຶ? ກິນໄອຕິມ. ກິນໄອຕິມ. ຍັງເຕັມບໍ່ຊ່ອງລະ. ຍາມມາລະກິນຮອດກັບເຂົ້າທັງນີ້. ໂອ້ຍ ເວົ້າຄືບໍ່ກິນ. ເຂົ້າມາໃສ່ເຈົ້າກໍເບິ່ງຄົນແນ່. ໜຶ່ງມື້ຊິຫາ ຍັງຊິເຕັມຊ່ອງເຫຼົ້າຄືເກົ່າ ບໍ່ເຮັດນາເດ້ ກູກໍໄດ້. ເຕັມແຕ່ຍາມມັນເຂົ້າກິນເຫຼົ້າ. ເຕັມຊ່ອງເຫຼົ້າ. ຂາຍກໍບໍ່ໄດ້ຂາຍ ມັນແຮ່ງມັນເບິດ. ເຮົາບໍ່ໄດ້ຂາຍຄັບ ມັນແລ້ງແລ້ວກໍບໍ່ຂາຍ. ເກົ່າໂຮງງານລະຂາຍ. ຖ້ານັ້ນເດີ ວ່າໄດ້ຢູ່. ໂຕຜູ້ສອງຖົງເດ້ຄ່ະ ຂາຍຈັກໂຕແລ້ວ. ລາວໄດ້ເຂົ້າ 200 ສອບ ສອງຖົງແລ້ວນັ້ນ. ໂອ້ຍ ຢາຫານີ້ເນາະ. ໄດ້ມັນເບິດ. ຂາຍບໍ່? ເບິດຈະໄດ້ກິນກໍບໍ່ໄດ້ກິນ. 4 ເດືອນໜຶ່ງແປດສອບ. ຂະໜາດມາດຳນາກໍຍັງບໍ່ໄດ້ຖືເຂົ້າມາກິນ. ຜົວກັບລູກໃພ້ລັກຂາຍ ຜົວກັບລູກເຂີຍລັກຂາຍ. ຜົວລັກ ລູກເຂີຍລັກຂາຍ. ໄດ້ຂ່າວ ມີຄົນເຫັນຢູ່ ຂ້ອຍຮູ້ເດີ ວ່າແບກໄປທີລະສອບສອງສອບ. ມາລັກຂາຍເບິດ. ລົງນອນລິມະຢູ່ທົ່ງ. ເຂົາກໍຊິບໍ່ໄດ້ຂາຍ ເຂົາຢູ່ເຕີມ ເຖິງເຖິງບໍ່? ມັນມີຄົນລາຍງານຂ້ອຍແຖວນັ້ນນະ. ແປະແລ້ວບໍ່? ໃຊ່ ໃຊ່ ກໍຊື້ຍົງສົ່ງເນາະ. ເບິດລະບໍ່ ໃຫຍ່ນະ 200. ເບິດແລ້ວ ຂາຍ ຍັງບໍ່ໄດ້ພໍ 10 ສອບ. ຂາຍຊື້ນ້ຳມັນບໍ່? ຂາຍຈັກສອບ? ຂາຍອັນ ຂາຍໄປແລ້ວ 15. ຈັກເທື່ອລະຂາຍເຂົ້າ? ຫ້ວຍ ສອງສາມເທື່ອແລ້ວ. ໄດ້ຢູ່ໂລ 10 ບາດ. ທຸກຄົນບໍ່ໄດ້ຂາຍເຂົ້າເດ້ທຸກຄົນ. ບໍ່ຮອດແມ່ ໂລລະ 9 ບາດເຄິ່ງ. ບໍ່ໄດ້ຮອດ. ຂາຍ ເດີ ບາດນີ້ໄປຊິກິນເຂົ້າ ບັກໝ່ຳເກົ່າ. ກິນອີ່ມຈ້ະ. ກິນບໍ່ເບິດ. ໜຶ້ງເຂົ້ານັ້ນ. ມື້ວານເປັນຫຍັງເຈົ້າບໍ່ມາ? ຫຶ? ຂ້ອຍເອົາຊະຊື້ຂະໜົມມາບັກຫຼາຍ ເພາະບໍ່ມາ. ບໍ່ແມ່ນຫຍັງ ເຂົາກໍກິນເບິດ. ມື້ນີ້ເຂົາກໍບໍ່ຊື້ແລ້ວ ວານກໍກິນຜູ້ດຽວເບິດຕິ. ໂຕບໍ່ມາ ເອົາໄປໂລກະ ໂຕບໍ່ມາໂລກະ. ເອົາລົງເອີຍ ເອົາລົງທາງນັ້ນບໍ່? ພາມາເລືອກເກີບ ສົບເຂົ້າໄປ ສົບເຂົ້າໄປ ຄູນນະກະໜ້ອຍ. ໃສ່ມັນກະຊິພໍດີຢູ່ເນາະ ເພື່ອມັນຍືດ. ດາວທຽມເດ້ຊະ. ດາວທຽມມັນກະຊິໃຫຍ່. ດາວທຽມມັນຊິໝັ້ນກວ່ານີ້ຊິ ອັນນີ້ກໍໝັ້ນຢູ່ນີ້ ຊ່າງດາວແນ່. ເອົາແບບໃດໃຫ້ແມ່ມຶງ? ຮະ? ຫຍັງນະ? ດາວທຽມບໍ? ດາວທຽມ ດາວທຽມຊິຊື້ໃຫ້ແມ່ມັນ ແມ່ພັກ ທັງແມ່ທັງລູກບໍ່ມີເກີບໃສ່ນັ້ນ. ອີຕົນ ນີ້ແມ່ຍັງບໍ່ໃສ່ໄດ້ຕົວນີ້. ເອົາໄວ້ບໍ່ລະ ພໍດີຢູ່ບໍ່? ໃສ່ໂລດ ເບິ່ງ ຊິດຶງອອກໃຫ້. ດາວທຽມ ເອົາ ໄປໃສ່ເລີຍ ຊື້ໃຫ້ແມ່ຈັກສອງຄູ່ນີ້. ອັນນີ້ນຳ ມັນຊິບໍ່ໄດ້ພອງຜູ້ບໍ່? ຄັນວ່າແບບພໍ່ນີ້ແຫຼະ ຄັນແມ່ນຕົວນີ້ ນີ້ ໝັ້ນຢູ່ແລ້ວແບບ 80 ບາດ. ນີ້ ເອົາ ໄດ້ແລ້ວເດ້ສາມຄູ່. ໂອ້ ງາມເດ້ ຄົນໄດ້ໃສ່ເກີບງາມແທ້ເດ້ ຫຼໍ່ຂຶ້ນເວີຍ ຫຼໍ່ຂຶ້ນ. ມາເປີດຕູ້ດູ. ຢາກກິນຫຍັງ? ແມ່ໃຫຍ່ຊິລ້ຽງ. ຢາກກິນຫຍັງ? ຢາກກິນຫຍັງ? ຢາກກິນອະໄລ? ຢາກກິນຫຍັງກໍຫຍິບເອົາ. ໂອ້ ຢາກກິນອັນບັກໃຫຍ່ເລີຍເນາະ. ໂອ້ ຊື້ອັນນີ້ມາໃຫ້ຄົນງານກ່ອນພີ່ນ້ອງ. ຄົນງານກໍສີ່ ຫ້າ ຫົກ ເອົາຕົວນີ້ ເອົາອັນນີ້ບໍ່? ບໍ່ຢາກອັນບໍ່? ຫຶ? ຢາກອັນນັ້ນ. ຢາກອັນນັ້ນກໍເອົາອັນນັ້ນ. ຄົນງານກີ່ຄົນ? ສີ່ຄົນ. ສະປອນເຊີຢູ່ໃສນໍ? ເບິດ 450. ສະບາຍດີພີ່ນ້ອງ ໄດ້ເກີບ ສະບາຍດີເດີ ໄດ້ເກີບໃສ່ແລ້ວ ສອງແມ່ລູກ. ໃຫ້ຢູ່ດີມີແຮງເດີ ໃຫ້ລ່ຳໃຫ້ລວຍເດີ. ໄດ້ຂອງມັນ ໃສ່ໃຫ້ແມ່ໃຫຍ່ເບິ່ງດູ. ເອົາສາມຄູ່ພຸ້ນ ຂອງໃຜຊັ້ນ? ຂອງຍາຍແລ້ວ. ຕົວນີ້ເດ້ຈ້ະ. ຂອງເພິ່ນແຫຼະ ຊຸມໃຫ້ສອງຄູ່ ແບບນັ້ນກໍດີນີ້ ແບບນີ້ມັນກໍບໍ່ແມ່ນໂຟມດອກ ແບບນີ້ກໍດີ ໂຟມຢູ່ໜ້ອຍໆ ກໍຢ່າໃສ່ເຂົ້າປ່າ ຕົວນັ້ນກໍໃສ່ໄປງານໄປຫຍັງ. ນີ້ ມັນສູງນະ ມັນມັນນະ ເກີບດາວທຽມມັນມັນ. ຄືເຮືອນຍາວບໍ່? ໃສ່ດູພໍດີຢູ່ຈັກ. ຕີນໃຫຍ່ກວ່ານັ້ນບໍ່? ບໍ່ແມ່ນຕິ ນ້ອຍກວ່ານີ້ເຮົາ ມັນເກີບໃຫຍ່ໄປເນາະ. ເບິ່ງໃຫຍ່ເດ້ ຢ່າມັນໃຫຍ່ກະ ທົບເບິ່ງ. ໃຄກໍໃສ່ເກີບນ້ອຍ ເກີບນ້ອຍທໍລະມານເດີ ໃສ່ນະ ມັນຮັດຕີນ. ພໍດີແລ້ວ ບໍ່ນ້ອຍບໍ່ໃຫຍ່ດອກ ພໍດີເລີງ. ແທນທີ່ຊິໃສ່ດາວທຽມພຸ້ນ. ລອງກ່ອນ. ໃຫຍ່ ໃຫຍ່ຢ່າມັນ. ໃຫຍ່ ພໍດີແລ້ວ. ເບົາແລ້ວເກີບນະ ຂ້ອຍກໍຊິອັນນີ້ໄປອຳເພີ ຄິດເກີບອ່ອນ. ດາວທຽມນະ ລາວໃສ່ ລາວຊິໃສ່ນະ. ໜັກ ດາວທຽມ ອັນນີ້ກໍຍັງໜັກຢູ່ນະ ຂ້ອຍຊື້ວ່າເດືອນຂ້ອຍໄປຊື້ 60 ບາດ. ເກີບຍາຍນະກໍມັດໃຊ້ມັດຂວາ ຄັນຕົວໃດເພິ່ນມັກນັ້ນນະ. ມັນໝັ້ນໄດ້ໃສ່ໄດ້. ນີ້ ຂ້ອຍພໍຊິໄດ້ໄປຫາເກີບ ອັນນີ້ນະ ມາໃສ່ນີ້ນີ້ ຈໍໃສ່ ມັນຍັງບໍ່ລົມລາວ ມັນຍ່າງມັນກໍສູງແຫຼະເນາະ. ແລ້ວເອົາຫາເກີບມາໃສ່ນະປ້າ. ຂອງອັນນີ້ມັນຫິມ ມັນບໍ່ດີ ມັນລະລຸ່ມ. ໄດ້ກໍວ່າ ອາ ບັດໃດເດີ. ໃຫຍ່ອີກບໍ່ເກີບນີ້ກະ? ບໍ່ ຍັງໃຫຍ່ກະຢ່າມັນດອກ. ໃຜຊິເດົາຕີນຄົນຖືກເຄີຍ. ບໍ່ ໃສ່ໂລດ. ຢ່າມັນ 9 ເຄິ່ງ ຂອງຂ້ອຍ ເບີ 10 ບໍ່ນະ? 9 ເຄິ່ງຕະກີ້. ເອົາເຂົ້າດູ ໄປໂພງໜຶ່ງກໍໄດ້ຄູ່ໜຶ່ງ. ອັນນີ້ພໍດີແລ້ວນະ. ຖືນຳເພິ່ນສອງ ມັນບໍ່ໃຫຍ່ດອກ ສອງເທື່ອນີ້ແລ້ວ. ໝອຍຕິໄດ້ເກີບງາມເວີຍເຮີ້ຍ. ໂອ້ຍ ມັນຈະຖືກໄດ້ໝ່ຳອັນນັ້ນນະ ບໍ່ແມ່ນ 100 ຖືກບໍ່? ອັນລາພາຈາກກັນເດີຈ້າ ສະຫວັດດີຄ່ະ.